ଧନ୍ୟବାଦ PWDର ଅଧିକାରୀମାନଙ୍କୁ, ଯେନ୍ ମାନେ କାଲି ଯେନ୍ ଇସ୍ୟୁ ଘଟଣା ହେଲା ରମ୍ପେଲା ବ୍ରିଜରେ, ଯେନ୍ ଗୁଟେ ଲୁହାଟେ ଯେନ୍ ପୁରାପୁରି ଉପରକେ ଉଠି ଯାଇଥିଲା, ମୁଇଁ କାଲି ଏ ଘଟଣାକେ ଜାନିକରି କଲ୍ କଲି। ଆଉ PWD ଅଧିକାରୀମାନେ ଯେନ୍ ମାନେ ଅଛନ୍ ଆମର୍ ଝାରସୁଗୁଡ଼ା ଜିଲ୍ଲାରେ, ତାପରେ ମାନେ ସାଙ୍ଗେ ସାଙ୍ଗେ ରେସ୍ପନ୍ସ କରିକରି 4 ବଜେ ଟିମ୍ ପଠେଇକରି ତାହାକେ ଠିକ୍ କରିଛନ୍। କିନ୍ତୁ ଆଜ୍ଞା ମାନଙ୍କୁ ଫିର୍ ବି ମୁଇଁ ଗୁଟେ ଜିନିଷ୍ କହେବାରେ ଚାହୁଁଛେ, କମ୍ ସେ କମ୍ ତିନିଟା ଜାଗା ପୁରାପୁରି ଲୁହାଟା ଆବାଜ ଆଉଛେ। କୌଣସି ଗାଡ଼ି ଯଦି ଗଲା ବେଲେ ତିନିଟା ଜାଗାର ଲୁହା ପୁରାପୁରି ଆବାଜ ଆଉଛେ। ସେଟା କାଣା ବି ହେଇଛେ ତ ଆପଣମାନେ ହିଁ ଜାନବେ, କିନ୍ତୁ ଆଶା କରୁଛେଁ ଆପଣମାନେ ବି ସେଟାକେ ଆଗକେ ମାନେ ଠିକ୍ କରୁନ୍। ତାର୍ ବାଦ୍ ବଡ଼ ବଡ଼ ଗାଡ଼ି ବି JSWର ଆଉଛେ, ଯେନ୍ଥିର୍ ଲାଗି କୋଇଲା ଗାଡ଼ି ମାନେ ଗୁର୍ଦୁଟେ ଆଉଛେ, ଯେନ୍ତୁ ତାମାନେ ଓଭରଲୋଡ଼ିଂ ଗାଡ଼ି ମାନେ ଯାଉଛେ, ତ ସେଥିର୍ ଉପରେ ବି ଟିକେ ଦୃଷ୍ଟି ଦଉନ୍, କେନ୍ତା କରି ସେ ଗାଡ଼ି ମାନେ ବି ଅଟକି ପାରବା କି। କାଁ କରି ବେଲେ ସେ ଗାଡ଼ି ମାନକର୍ ଲାଗି ବୋଲିକରି ଆଜ୍ ବ୍ରିଜଟା ମାନେ ଆଦେ ବେଶୀ ବରଷ ବି ନୁହେଁ ହୁଏ, ନକସାନ ହେବାର ଉପରେ ଅଛେ। ତ ଆଶା କରୁଛେଁ ଜିଲ୍ଲା ପ୍ରଶାସନ ବି ଏଥିର୍ ଉପରେ ଟିକେ ନଜର ଦଉନ୍ ଯେ କେନ୍ତା କରି ଗାଡ଼ି ମାନଙ୍କୁ ମାନେ ଇ ଓଭରଲୋଡ଼ିଂ ଗାଡ଼ି ମାନଙ୍କୁ ସେ ବାଟୁ ଯେଇ ନି ଦଉନ୍। କାଁ କରି ସବୁ ଜାଗାରେ ଆପଣ ଓଭରଲୋଡ଼ିଂ ଗାଡ଼ି ଯାହା ପାରି ତାହା ଲୋଡ଼ିଂ ଦେଇକରି ମାନେ ଗାଡ଼ି ମାନେ ଯାଉଛେ। ତ ଜାଣା ବି ହଉନି ହଉ, ଫେର୍ ଥରେ PWD ଅଧିକାରୀ ମାନଙ୍କୁ ବି ଧନ୍ୟବାଦ ଆଉ ଆମର୍ ଜନସାଧାରଣ ମାନଙ୍କୁ ବି ଧନ୍ୟବାଦ, ଯେନ୍ ମାନେ ଭାଇମାନେ କାଲି ମତେ ସାଙ୍ଗେ ସାଙ୍ଗେ ଫଟୋ ପଠେଇଥିଲେ। ଆଉ ଆଶା କରୁଛେଁ ଆଗକେ ଯେନ୍ ବି ସମସ୍ୟା ହେବା ଅଞ୍ଚଳର, ଆପଣମାନେ ଯୋଗାଯୋଗ କରୁନ୍, ଚେଷ୍ଟା କର୍ମା କିଛି ଜିନିଷ୍ ଆମେ ସମାଧାନ ଯେନ୍ଟା ଆମର୍ ଦ୍ୱାରା ହେଇପାରବା ଲୋକଙ୍କୁ ମାନେ କରିବାର ଲାଗି ଚେଷ୍ଟା କର୍ମା। ଧନ୍ୟବାଦ। ଜୟ ମା ସମଲେଇ, ଜୟ କୋଶଲ।